ທີນີ້ສາມຈັງຫວັດພາກໃຕ້ກຳລັງຈະເຈີຝັນຮ້າຍອີກແລ້ວ ໄອ້ພວກສຽມ ທີ່ພວກເອງຊອບໄປທຳລາຍປະເທດຄົນອື່ນເຂົາ, ຊອບແຍ່ງດິນແດນຂອງຂະເໝນ, ຊອບແຍ່ງດິນແດນຂອງລາວ ແລ້ວກໍຂອງພະມ້າ ແລ້ວກໍຂອງມາເລເຊຍ. ທີນີ້ມີພວກສຽມບາງກຸ່ມເຂົາໄມ່ຊອບຄວາມກະທຳຂອງລັດຖະບານຂອງພວກເອງຕອນນີ້ຫຼອກ ແລ້ວກໍໄມ່ຊອບໄອ້ຄວາມກະທຳຂອງທະຫານຂອງພວກເອງຕອນນີ້ຫຼອກ. ເຫັນໄໝລະ ເຂົາໄປເຜົາປ້ຳນ້ຳມັນ ປຕທ ຢູ່ໃນສາມຈັງຫວັດນັ້ນນະ ແລ້ວກໍຕ້ອງເຈີຕະຫຼອດເລີຍ. ໄອ້ພວກເອງຕ້ອງຮັບເວນກຳທີລະນິດທີລະໜ້ອຍ ແລ້ວກໍຕ້ອງຈົມນ້ຳຕາຍ ປີໃນສັກປີນັ້ນແຫຼະ ໄມ່ເຖິງ 3-4 ປີຫຼອກ ປະເທດຂອງພວກເອງກໍຈົມລົງ ຈົມລົງນັ້ນແຫຼະ. ທີນີ້ພວກເອງໄມ່ຍອມຮັບຄວາມຜິດ ແລ້ວກໍຊາວໂລກເຂົາຮູ້ໝົດ ເຂົາຖືແຜນທີ່ຂອງຝຣັ່ງເສດ ແຕ່ເຂົາເຂັນໃຫ້ນັ້ນນະ ແຕ່ພວກເອງໄປຖືແຜນທີ່ແຕ່ເຂັນຂອງຕົວເອງ ແລ້ວ ອ້າວ ອັນນີ້ມັນແມ່ນຈິດຂອງສົງບໍ່? ເປັນພະ ເປັນເນນ ຄວນທີ່ຈະໄປສຶກສາທຳມະທຳໂມ ບໍ່ສົມຄວນທີ່ຈະມາຫຍຸ້ງໃນເລື່ອງຂອງທາງໂລກ. ສະບາຍດີ ສະຫວັດດີຄັບ ສະຫວັດດີ FC ທາງຝັ່ງໄທຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ລ່າສຸດນະຄັບພີ່ນ້ອງ ມີພະຂະເໝນນະຄັບ ພະຂະເໝນແຕ່ນະຄັບ ມານະຄັບ ມາເອົາຈິດມາເພັ່ງເລັງນະຄັບຜົມເນາະ ໃນທາງໂລກ. ຄືການເປັນພະນະຄັບ ກໍຕ້ອງຄວນທີ່ຈະຢູ່ໃນພະນະຄັບ ກໍຄວນທີ່ຢູ່ໃນເສັ້ນທາງຂອງພະ ຄວນທີ່ຈະໄປສຶກສາຫາທຳມະທຳໂມ ຫຼືວ່າສວດມົນພາວະນານະ ໃຫ້ກັບນາຍທະຫານຜູ້ທີ່ຕຸຍໄປຕາມແນວຊາຍແດນຫັ້ນນະ ສວດມົນພາວະນາໃຫ້ເຂົາແດ່ ອຸທິດສ່ວນບຸນໃຫ້ເຂົາແດ່ນະ. ບໍ່ຕ້ອງມາເວົ້າແບບນີ້ດອກນະ. ການເປັນພະກໍຄວນທີ່ຈະ ຊິເວົ້າຈັ່ງໃດດີລະພີ່ນ້ອງ ກໍຄວນທີ່ຈະສຳລວມຈິດນະ. ບໍ່ແມ່ນວ່າຊິມາເວົ້າແບບນີ້ ມັນບໍ່ຖືກນະ ມັນບໍ່ຄວນ. ຖ້າຊິມາຫຍຸ້ງໃນທາງໂລກນະຄັບ ຫຼືວ່າຊິມາເວົ້າແບບນີ້ນະ ມັນຜິດສິນທຳ. ຖ້າວ່າເກັ່ງກະສຶກອອກມານະ ສຶກອອກມາ ສຶກອອກມາແລ້ວກໍພຸ້ນ ໄປຈັບປືນຢູ່ຕາມແນວຊາຍແດນພຸ້ນໄປ. ນະ ພີ່ນ້ອງຟັງແລ້ວຄິດກັນແບບໃດນະຄັບ ກໍສາມາດຄອມເມັນກັນເຂົ້າມາໄດ້ນະຄັບຜົມເນາະ. ກໍຄືພຶດຕິກຳຂອງພະຂະເໝນຄົນນີ້ນະຄັບ ບໍ່ຕ້ອງເວົ້າອົງດອກ ຄົນນີ້ໂລດ ເພາະວ່າການທີ່ເຂົາມາເວົ້າແບບນີ້ນະຄັບ ມັນບໍ່ແມ່ນຈິດຂອງພະ ມັນບໍ່ແມ່ນຈິດຂອງສົງແລ້ວລະນະຄັບ. ຄືເຂົາມາຫຍຸ້ງໃນແບບນີ້ນະຄັບ ກ່ຽວກັບປະເທດອື່ນນະຄັບ ມາເວົ້າໃຫ້ກັບປະເທດອື່ນນີ້ ກໍຄືຜິດສິນທຳລະ. ພະອົງນີ້ບໍ່ມີສິນບໍ່ມີທຳແລ້ວແຫຼະນະຄັບ. ສະນັ້ນແລ້ວກໍບໍ່ຈຳເປັນຕ້ອງຊິໄປເຄົາລົບນະ. ພະກໍຄວນທີ່ຈະຢູ່ສ່ວນພະ. ອອກມາເວົ້າວ່າປະເທດໄທນີ້ນະຄັບ ເປັນໂຈນນະຄັບ ຊອບແຍ່ງດິນແດນຂອງຄົນອື່ນນະຄັບ ກໍຄືອີ່ຫຍັງນະ ມີຂະເໝນ ມີພະມ້າ ມີລາວ ມີມາເລເຊຍ ເພິ່ນວ່າ. ໂອ້ຍ ເວົ້າອອກມາໄດ້ຈັ່ງໃດນະຄັບ ເວົ້າອອກມາໄດ້ຈັ່ງໃດ? ສິ່ງທີ່ເວົ້າອອກມານະ ມັນເຂົ້າຂະເໝນເບິດນະ ມັນເຂົ້າຂະເໝນໝົດ. ທີ່ວ່າຂະເໝນເນີ້ຍຢາກໄດ້ດິນແດນຂອງຄົນອື່ນເນີ້ຍນະຄັບ ຢາກໄດ້ດິນແດນນະຄັບ ເອົາດິນແດນຂອງປະເທດໄທບໍ່ໄດ້ ຊິໄປເອົາດິນແດນຂອງປະເທດລາວຕໍ່ອີກ. ຢ່າລືມນະວ່າປີ 2017-18 ທີ່ວ່າຊາວຂະເໝນນະ ທະຫານຂະເໝນເນີ້ຍ ບັກວຸ້ນເສັ້ນນະ ບັກຮຸນເຊັນນະ ນະ ເອົາທະຫານເນີ້ຍໄປປະຊິດຊາຍແດນປະເທດລາວນະ ທີ່ວ່າຈະໄປອີ່ຫຍັງ ໄປແຍ່ງເອົາດິນແດນຂອງລາວອະນະ ປີ 2017-18 ອະ ຍັງຈຳໄດ້ບໍ່? ແລະເອົາຂອງປະເທດມາ ແລະກໍຍັງມາຕໍ່ຂອງປະເທດໄທອີກນະ ມາຕໍ່ຂອງປະເທດໄທອີກ ເອົາຂອງປະເທດໄທບໍ່ໄດ້ອີກ ຈະໄປເອົາຂອງລາວອີກ. ນີ້ລະຄືນິໄສຂອງຂະເໝນ ສິ່ງທີ່ເວົ້າອອກມານະ ມັນເຂົ້າຕົວເອງໝົດເລີຍ. ມັນເຂົ້າຕົວເອງໝົດ. ສະນັ້ນແລ້ວບໍ່ຕ້ອງໄປໂທດຄົນອື່ນ ບໍ່ຕ້ອງໄປເວົ້າໃຫ້ກັບຄົນອື່ນ ເບິ່ງຕົວເອງກ່ອນ ຕົວເອງດີໄດ້ສ່ຳໃດນະ. ແລະສິ່ງທີ່ມາເວົ້າວ່າອີ່ຫຍັງນະ ມີຄົນບໍ່ພໍໃຈໃນການບໍລິຫານປະເທດຂອງລັດຖະບານນະຄັບ ແລ້ວກໍມີການໄປຈຸດນະຄັບ ປ້ຳນະຄັບ ປ້ຳນ້ຳມັນຂອງ TT ປຕທ ນະຄັບຜົມເນາະ ປຕທ ນັ້ນລະນະ ສິ່ງທີ່ເວົ້າອອກມານັ້ນນະ ມັນເຂົ້າຕົວເອງໝົດ. ອັນນັ້ນນະ ມັນບໍ່ໄດ້ກ່ຽວກັນດອກ ມັນອາດຈະເປັນອຸບັດຕິເຫດນະຄັບ ມັນເກີດຂຶ້ນໄດ້ທຸກເມື່ອຢູ່ແລ້ວ ບໍ່ຕ້ອງເອົາມາເຊື່ອມໂຍງດອກວ່າ ມັນກ່ຽວກັບບັນຫາທີ່ວ່າຫຍັງ ປະເທດໄທໄປແຍ່ງແຜ່ນດິນຄົນນັ້ນຄົນນີ້ ເພາະວ່າສິ່ງທີ່ເວົ້າອອກມານະ ມັນເຂົ້າຕົວເອງໝົດ ເຂົ້າຕົວເອງເບິດເລີຍອະ. ຢ່າລືມນະວ່າຂະເໝນເນີ້ຍ ຕອນເນີ້ຍນະຄັບ ເປັນທີ່ຈັບຈ້ອງໝາຍຕາຂອງຫຼາຍປະເທດ ເພາະວ່າຫຍັງນະຄັບ ສ້າງເລື່ອງສ້າງບັນຫາຢູ່ບໍ່ຢຸດ ແລະຍັງມາໂຍນຄວາມຜິດໃຫ້ກັບຄົນອື່ນນະ ໂຍນຄວາມຜິດໃຫ້ກັບປະເທດໄທ ໂຍນຄວາມຜິດໃຫ້ກັບປະເທດລາວນະຄັບ ໃຫ້ປະເທດນັ້ນປະເທດນີ້ ແລ້ວກໍໄປດຶງເອົາປະເທດນັ້ນປະເທດນີ້ເຂົ້າມາກ່ຽວ ຫວັງຢາກໃຫ້ປະເທດອື່ນນະຄັບ ກຽດຊັງປະເທດໄທ ຄືຈັ່ງຕົວເອງ ບໍ່ຕ້ອງໄປຫາພັກຫາພວກດອກ ເກັ່ງກະລົບກັນເອງເລີຍ ເກັ່ງກະຈັດກັນເອງເລີຍ ບໍ່ຕ້ອງເອົາປະເທດລາວເຂົ້າມາກ່ຽວດອກນະ. ປະເທດຂະເໝນນີ້ເກັ່ງຫຼາຍບໍ່ແມ່ນບໍ່? ເກັ່ງຫຼາຍກະຈັດເອງໂລດ ຖ້າວ່າເກັ່ງອະ ຖ້າວ່າເອົາຊະນະປະເທດໄທໄດ້ອະ ເອົາໄປໂລດ ເຮັດໄປໂລດ ຢ່າດຶງປະເທດລາວເຂົ້າມາກ່ຽວ ຢ່າດຶງປະເທດພະມ້າເຂົ້າມາກ່ຽວ ຢ່າດຶງປະເທດມາເລເຊຍເຂົ້າມາກ່ຽວນະ. ເກັ່ງຫຼາຍບໍ່ແມ່ນບໍ່? ກະລົບກັນເອງຕິລະ ບໍ່ຕ້ອງເອົາຄົນອື່ນເຂົ້າມາກ່ຽວດອກ. ຄົນອື່ນນະ ເຂົາມີຫູມີຕາ ເຂົາເບິ່ງອອກ ອັນໃດຜິດ ອັນໃດຖືກ ອັນໃດຄວນ ອັນໃດບໍ່ຄວນ. ຄົນອື່ນນະ ເຂົາມີຕາໝົດ. ສະນັ້ນແລ້ວ ບໍ່ຕ້ອງເອົາປະເທດຄົນອື່ນນະ ເຂົ້າມາໃຫ້ມັນເສື່ອມເສຍດອກນະ. ເປັນພະເປັນເຈົ້າ ຄວນທີ່ຈະສຳລວມຈິດນະຄັບ ຄວນທີ່ຈະຢູ່ໃນສາຍທຳມະທຳໂມ. ບໍ່ແມ່ນວ່າຊິອອກມາເວົ້າແບບນີ້ ມັນບໍ່ຖືກຕ້ອງ. ຖ້າວ່າຢາກໄປໃນສາຍນີ້ ສຶກອອກມານະ ສຶກອອກມາເລີຍ ບໍ່ຕ້ອງໄປຢູ່ໃນຜ້າເຫຼືອງດອກ ມັນເສື່ອມເສຍນະ. ຍິ່ງຖ້າເປັນສາສະໜາພຸດເນີ້ຍ ສາສະໜາພຸດເນີ້ຍຍິ່ງບໍ່ສົມຄວນນະ ຊິບອກໃຫ້. ສຶກອອກມາເລີຍ ແລ້ວກໍພຸ້ນໄປປະຈຳຢູ່ຊາຍແດນພຸ້ນນະ ຊາຍແດນຂະເໝນພຸ້ນນະ ຈັ່ງຊິໄດ້ເພີ່ມປຸຍໃຫ້ກັບຕົ້ນໄມ້ອີກນະ. ເກັ່ງຫຼາຍກະຈັດກັນເອງໂລດ ບໍ່ຕ້ອງເອົາລາວເຂົ້າໄປກ່ຽວ. ເພາະຫຍັງ? ປະເທດລາວກັບປະເທດໄທເນີ້ຍເປັນພີ່ນ້ອງກັນມາຕັ້ງແຕ່ໃດແຕ່ໃດແລ້ວນະ. ໃນອະດີດແຕ່ກ່ອນພຸ້ນກໍເຄີຍເປັນປະເທດດຽວກັນ ແລະ ຝຣັ່ງເສດມາແບ່ງແຍກເປັນສອງປະເທດ ແຕ່ວ່າສາຍສຳພັນ ຄວາມຮັກແພງກໍຍັງມີຕໍ່ກັນຄືເກົ່າ. ເພາະວ່າເປັນສາຍເລືອດດຽວກັນນະຄັບ ເປັນຍາດຕິພີ່ນ້ອງກັນ. ລາວກັບໄທເຂົາບໍ່ເຄີຍຖິ້ມກັນຢູ່ແລ້ວ. ເວລາປະເທດລາວລຳບາກ ປະເທດໄທກໍໄປຊ່ວຍ, ເວລາປະເທດໄທລຳບາກ ປະເທດລາວກໍມາຊ່ວຍນະ. ເບິ່ງເອົາຄວາມຮັກແພງຂອງເຂົາ ຄວາມສາມັກຄີຂອງເຂົາ ບໍ່ຕ້ອງມາຍຸແຍ່ໃຫ້ເຂົາຊັງກັນດອກນະ. ເຂົາມີສະໝອງ ເຂົາມີຈິດສຳນຶກ ເຂົາມີຫູມີຕາ. ບໍ່ຕ້ອງເອົາເຂົາເຂົ້າມາກ່ຽວນະ. ຟັງແລ້ວເຫັນກັນແບບໃດນະຄັບ ພີ່ນ້ອງກໍສາມາດຄອມເມັນກັນເຂົ້າມາໄດ້ເນາະ. ສຳລັບຄລິບນີ້ນະຄັບ ບ່າວດຳກໍຈະຂໍຝາກໄວ້ພຽງແຄ່ນີ້ເນາະ. ຂໍຂອບຄຸນຄັບຜົມ.